ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለሀለ አክባር እቀርብ እግልኩም። ከሰልፍ ርእስ አክባር። እት ኢጣልያ ለነብሮ ኤረትርይን መህረጃን ኤረትርያ ሰነት 2025 አንበተው። 15ይ ጅግራ ሻምፕዮን ኤረትርያ ሰነት 2025 ዮም ዲብ ሸዋር አስመረ እብ ነያረት ተማ። መዲነት ሰንዐፈ መትነፈዐይት ምን ወጠንያይ ከጥ ከህረበት ገብእ። ቻይና ወአርሜንያ እግል አተረዶት ዕላቃተን ምስል ክም ሸቅየ አከደያ። እት ርሒብ አምዳር አሮባ ሐፋነት ድቅብት ዲብ መናበረት ስካን ምድረት ተአጀሬ። እት ህንድ ዝላም ዘሓይፍ ዲብ አዳም ወመምተለካት መደረት አጅሬት። ምን አርእስ አክባር ዲብ ተፋሲሉ። ናይ ሖል መህረጃን ሰነት 2025 ዲብ ኢጣልያ መርበይና ደርዕና እበ ትብል ስቅራት፣ እብ መሻረከት ኤረትርይን ወመሳኒት ኤረትርያ ዲብ መዲነት ሚላኖ፣ ሰፊር ኤረትርያ ዲብ ኢጣልያ አሰይድ ፍስሐጼን ጴጥሮስ ፈትሐዩ። እሊ ምን ማሌ 28 እስክ 29 ጁን ለገብአ መህረጃን ዕፌ ስወር፣ ዕፌ ዓዳት ወፈን፣ ስስዒት ወልባስ ቆምያት ኤረትርያ፣ ሰሚናር ወበራምጅ ብዕድ ለከምክምቱ ለዐለ። እምበል እሊመ፣ ወጠንያይ ሄራር ኤረትርያ ዲብ መጃል ተዕሊም ወጠወሮት መቅደረት አዳም ለለርኤ፣ ዲብ መትመዳድ ወመትባጻሕ ምሕሮ ለአተንከበ እብ ዓላብ ለአተለ ተውዴሕ ትቀደመ። እግለ ጂል ሐዲስ ዲብ ሕሳብ ለአተ አው ሕስር ወቆል ለሀበ መህረጃን ምን ኤረትርያ ለጌሰተ ፍርቀት ዓዳት እባ ትቀድሙ ለህሌት ሐልየት ዓዳት ወወጠንየት እንዴ ትነየረ ክምሰል ለሰምን ምን ኬን ምን ኢጣልያ ለበጽሐተነ ሐብሬ ተፍህም። 15 ጅግራታት ሻምፕዮን ዐጀላት ኤረትርያ ሰነት 2025 ዮም 29 ጁን ዲብ አስመረ እበ ገአት ብድረ አዋልድ ዐበይ ወምተሐት 23 ሰነት ለአማሮም ሸባብ ታማ። ተፋሲል እሊ ከበር ምን ዐብዱ ዑስማን ልተላሌ። ዕልብ 15 ጅግረ ዐጀላት ኤረትርያ ሰነት 2025 ዮም 29 ጁን ዲብ አስመረ እበ ገብአ ጅግረ አንሳት ዐበይ ወምተሐት 23 ሰነት ለዕምሮም ክምሰልሁመ ጅግረ ጽርግያ ተማ። እብ ኤሪ ቲቪ ወክርን ገቢል ሙባሽር ለትነሸረ ጅግረ እብ አላፍ ለልትዐለቦ ፈተሽ ርያደት ለትፈረጀው እት 18 ደውራት 185 ንቅጠት 5 ኪሎ ሜትር ለገልበበ ዐለ። እት ደንጎባ ነፈር ናዲ JCY ናይ ጃፓን ንሆም ዘርአይ እብ 4 ሰዓት 12 ደቂቀት ወ59 ሳንየት ሻምፕዮን ገብእ ዲብ ሀላ፣ እብ ብሕተ ለጃገረ ሜሮን ተሸሜ ውክት እንዴ ኢሰብር ካልኣይ ወሳልሳይ ሄኒ ናትናኤል ተስፋጼን ናዲ ሙቪስታር እንዴ ገብአው ተዐወተው። ናይ ምተሐት 23 ሰነት ለዕምሮም ሄኒ ዮኤብ ሀብተአብ ምን ናዲ ባይክ አይድ እብ 4 ሰዓት 13 ደቂቀት ወ20 ሳንየት ለሔሳ ገብእ ዲብ ሀላ፣ ሮቤል ሀብተማርያም ምን ናዲ ግብለት ወዳንዮም ፍጹብርሃን ምን ናዲ አስቤኮ ሄኒ እብ ሕድ ለሸቢህ ወክድ ካልኣይ ወሳልሳይ እንዴ ገብአው ተዐወተው። እት ካቲማለ ምናሰበት እግለ ተዐወተው መዳልያት ወጃኢዛት ማል ልትሀየብ ዲብ ሀላ፣ ዶሮም ለአግደው ሄኒ ወረቀት ሸሃደት ተሀየበው። እት ናይ ዐበይ ወምተሐት 23 ሰነት ለዕምሮም ውላድ ምን ነዋዲ ወጠን፣ አቃሊም ወፕሮፌሽናት ክምሰልሁመ ብሕተ ለትባደረው ለልትረከቦ ዲቦም 168 መትባድረት አንሳት ወተብዕ ኢንጂኔር እንዴ ሐበርከ ሄኒ፣ እት ወጠንያይ ሻምፕዮን ኤረትርያ 2025 እብ ዓመት 340 መትባድረት ክምሰል ሻረከው ምን ፈደሬሽን ብድረ ዐጀላት ኤረትርያ ለትረከበት ሐብሬ ተፍህም። እሊ መሻረከት አቃሊም እግል አትናያት ለሀደፉ ምን ዮም 22 እስክ 29 ጁን ገብእ ለዐለ ሻምፕዮን ኤረትርያ 2025፣ ዮም 22 ጁን ዲብ ከረን፣ 25 ጁን ዲብ ደቀምሐረ፣ 27 ጁን ሄኒ ዲብ ደዋይሕ ማይ ድምነት፣ ዮም 29 ጁን ሄኒ ዲብ አስመረ ለገብአ አርበዕ ጅግራታት ከምክም ዐለ። ሐምደከ ዐብዱ ዑስማን። ከደማት ጣቀት እግል አድመኖት እበ ገብእ ጸንሐ ካድም፣ መዲነት ሰናፌ መትነፋዒት ወጠንያይ ክጡጥ ከህረበት ሰበት ገብአት፣ ረኩበ ለጸንሐው ክድመት ከህረበት አትሓያስ ክምሰል ገብአተ ስካን ሸርሐው። ምነ ቀደም እላ ለዐለ ብዙሕ ሳዖታት ክድመት ከህረበት እግል ልርከቦ ሰበት ቀድረው፣ ሰፋየት ወበቃዐት ከደማት ምህናት ሰበት ተን ወበቃዐት ምህነት ሰበት ተን እግል ተጠውር ድዋሮም ወዲብ ሐያቶም ተቅይር ለለመጽእ ክምሰልቱ ለሀይበት ረአይ አከደው። ሰብ መአሰሳት ብሕተ እብ ጀሀቶም፣ ፈድለ ራክባሙ ለህለው ወጀዶት ከህረበት መአሰሳቶም ታምም ከደማት ረክብ ክምሰል ሀለ እንዴ ሐበረው፣ እብ ኢረኪብ ከህረበት ጀረ ለጸንሐ መጋዴዕ ሐል ክምሰል ረክበ ወደሐው። መስኡል ውሕደት መራቀበት ቃኑን ወንዛም መዲነት ሰንዐፈ አሰይድ ሀብቶም በይን እብ ጀሀቱ፣ መሐገዝ ከህረበት አግደ መታክል ተጠውር ክምሰልቱ እንዴ ሐበረ፣ እንቡት ለሀለ አትሓያስ ከደማት ከህረበት እግል ዝያድ ዐቦት ለለአትናይት ወጠለባት ሸዐብ እቱ በሊስ ለልሀይብ ሰበት ቱ፣ ሰብ መአሰሳት እሊ አብካት እንዴ ትነፍዐው እግል ዐቦቶም ወተጠውር መዲነቶም እግል ልክደሞ ትፋነዮም። መዲነት ሰንዐፌ ቀደም እላ ክድመት ከህረበተ ምን መዲነት ዐዲ ቀየሕ ትረክበ ክምሰል ዐለት ልትአመር። ርኢሰት መሕበር ወጠን አዋልድ አንሳት ኤረትርያ ዲብ ሰለስ ምዴርያት አቅሊም ቅብለት በሐር ቀያሕ ሲምናራት ወዴት። ተፋሲል እሊ ከበር ምን ሳልሕ ሙሰ ወድ ሐቢብ ልተላሌ። መስኡለት መሕበር ወጠን አዋልድ አንሳት ኤረትርያ አሰይደ ተክአ ተስፋሚካኤል፣ ዲብ ሙዴርያት ነቅፋ፣ አዶብሐ ወአፍዐበት እግል ለሀለየ አዋልድ አንሳት ሰሜናራት ወዴት። ዲብለ ምን ዮም 24 እስክ 27 ጁን ለገብአ ሰሜናራት አሰይደ ተክአ፣ እት ታሪክ አዋልድ አንሳት እብ ዓመት፣ ኤረትርይን አዋልድ አንሳት ህይ እብ ፍንቱይ፣ እትለ መደት እለ ራክባቱ ለሀለየ ተጠውር እግል ልብጽሐ ለትዳፍዐ እስትሽሃድ፣ ከምሰልሁመ ዲብለ መጽእ እግል ትትበጸሕ ለትትሐዘ ደረጀት ምስል ለሀለ መታክል ለረከዘ ተውድሕ ፋዬሕ ሀበት። እት መደት እስትዕማር ምስል ለዐለ አፍካር ጨቢብ ወጨቅጥ፣ ጠለብ አዋልድ አንሳት ምስል ዲን፣ ዓዳት ድንጉር ወብዕድ እንዴ ትጻበጣ፣ ወለት አንሰይት መቅደረታ ወብቅዔሃ እግል ትጠውር ሰበት ኢትከደመ ዲቡ፣ ኩሉ ጠለባተ ዲብ ወተብዐት ልተንከብ ክም ዐላ፣ ዲብ መደት ንዳል እግል ሕርየት እብለ ገብእ ለጸንሐ እት ወቀሎት ፈዛዐት ለረከዘ ጅህድ ወእግሉ ለትሰዴ ሕኩመት ለትነሰአ ምስዳራት ላኪን፣ ኩሉ ዲብ ልትቀየር ወአዋልድ አንሳት እብ መሻረከተን ወእስትሽሃደን አካነን ዲብ ሙጅተማዕ ዲብ ለአክደ ክም መጽአያ ሐበረት። አሰይደ ተክአ እንዴ እትሌት፣ ሸባብ አዋልድ አንሳት ሬፍዐት እማነትለ ቤዘ ለሐልፈየ እማተን ወሐዋተን ሰበት ተን፣ እብ ምህሮ ገጽ ቀደም እንዴ አሳደረየ ወመቅደረተን እንዴ ወቀለየ ዲብ ታምም ተጠውር እግል ለአተጀሀ ክም ወጅብ አፍሀመት። ሙሻርከት እብ ጀሀተን ፋኢደትለ እጅትማዕ ወለትሀየበ ሸርሕ ሐቆለ ዘክረያ፣ መትነዛመን እንዴ አተረደየ ዶር መሕበር እግል ልትወቀል ክም ከድመ ዲብ ለአክዳ፣ መዓወነት ሙሽተርከት ጀሃት እግል ትትወቀል ወእሊ ለሸብህ ሰሜናራት እግል ለአተላሌ ትፋነያ። ዲብ ደንጎበ ሙደራእለ ሰለስ ሙዴርያት እትለ አስመዐዉ ከሊማት፣ ፈዛዐት ወመሻረከት አዋልድ አንሳት እግል ትትወቀል ልትከደም ክም ጸንሐ እንዴ ሸርሐው፣ ዲብለ መጽእ ወክድመ ሀደፍ መሕበር ወጠን አዋልድ አንሳት ኤረትርያ እግል ልትዐወት ኩሉ ምኖም ለልትጠለብ ክም ለአገዱ አከደው። ሐምደከ ሳልሕ ሙሰ። ዲብ ብዕድ ከበር ምን ንትዐዴ፣ መርከዝ ተእሂል ሻሎት ለትፈናተ ምህናት ለአድረሰዮም 129 አንሳት ለብቶም 219 ሸባብ ክምሰል አድሐረ ተአመረ። እሊ እግል አርበዕ ወርህ ለተሀየበ ተእሂል አርትዖት ስወር ክምሰልሁመ ኤሌክትሮኒክስ ወህግየ ዐረብ ለሸምል ክምሰልቱ ተአመረ። መመቅርሐይት ሽቅል ናይለ መአሰሰት አሰይደ ሰናይት ገብረሂወት ለተእሂል ክፋል ናይለ መሕበር ወጠን ሸባብ ወደረሰ ኤረትርያ ምህናት ለተዐንደቀ ሻብ እግል ረበዮት ወድዩ ለሀለ በራምጃት ክምሰልቱ ሸርሐት። መስኡል ፈሬዕ መሕበር ሸባብ ወደረሰ አቅሊም ቅብለት አቅሊም ዐንሰበ አሰይድ አዛዚ በረከትአብ እብ ጀሀቱ፣ ተዕሊም አካዳሚ ልግባእ ወምህነት እብ ሐቴ ኢነት መትመሃር ለተምም ሰበት ኢኮን፣ ደረሰ ራክባሙ ለህለው ምህሮ እብ ሽቅል እግል ልጠውሩ ትፋነዮም። ሙዲር መዲነት ከረን አሰይድ ረዘነ አርአያ ህዬ፣ ግረ እላመ ክእነ ለመስል ተእሂል ሐዞቱ እንዴ ትርኤት እግል ለአተላሌ ትፋና። እምበል እሊመ ዲብ ምዴርየት አተክሌዛን እግል መደት ሰለስ ወሬሕ እብ ምህናት ሰልፋይት ራድኢት፣ ጀላል ጭገር፣ መዲድ፣ ክጡጥ ማይ ወቴክኖሎጂ ኮምፒተር ለደርሰው 479 ሸባብ ደሐረው። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። እብ ድግማን አርሕብ ብኩም። አክባር ካርጅ። ቻይና ወአርሜንያ። ቻይና ወአርሜንያ እግል አተረዶት ዕላቃተን ሕበር ክምሰል ሸቅያ ገለድ በይአያ። ለድወል እሊ ገለድ ለበይአያ ወዚር ካርጅየት ቻይና ዋንግ ዩ ወወዚር ካርጅየት አርሜንያ አራራት ሚርዞንያ ማሌ 28 ጁን ዲብ መዲነት ቤጂን እተ ወደወ ህድግ ቱ። ወዚር ዋንግ ዩ እተ ሀበዩ ሸርሕ፣ ደውለቱ ምስል አርሜንያ ለትወዴ ዕላቀት እብ ክሉ እትጅሃታ ዱሊት እለ ክምሰል ህሌት አከደ። ወዚር ካርጅየት አርሜንያ እብ ጀሀቱ፣ ዐዱ ምስል ቻይና ዲብ አተረዶት ወመዓወነት ለትፈናተ መጃላት እግል ትጽመድ ወትክደም ዱሊት ክምሰል ህሌት ወደሐ። እት ርሒብ አምዳር ግብለታይ አውሮበ እበ ሳደፈት ሐፋነት ጀው ድቅብት ዲብ አምዕለይት መናበረት ሸዐብለ ድወል ተእሲር ትወዴ ክምሰል ህሌት ተሐበረ። እት ገሌ ድወል ለመንጠቀት ሐድ 40 ዲግሪ ሰንቲግሬድ ደረጀት ሐፋነት ክምሰል ትሰጀለት ለልሐብር ተቃሪር ሜትሮሎጂ፣ እሊ ቅያስ ሐፋነት እተ መጽአነ ለህለያ ሌላት ቅሩብ እግል ልወስክ ክምሰል ቀድር ለተቃሪር እብ ተውሳክ እኩድ ሀላ። ስፔን፣ ኢጣልያ፣ ፈረንሳ፣ ግሪክ ወፖርቱጋል ዝያድ ደረር ጃሪ ዲበን ለሀለ ድወል ክምሰልተንመ እሙር ሀላ። እበ እኪት ሓለት ጀው ለአትሻቀለት ሕኩመት ኢጣልያ ዲብ ብዝሓት መዳይን ለትወቀለ ተሕዚር ብቆት ሓለት ሐፋነት ጀው እውጅት ክምሰል ህሌት ልትወደሕ ሀላ። እት ቅብለት ህንድ አምዕሎታት ብዞሕ ለዘልመት ዝላም ዘሃይፍ ዲብ አዳም ወመምተለካት መደረት ክምሰል አጅሬት ልትሸረሕ ሀላ። እበ ብቆት አስክ እለ ዝያድ 34 ነፈር መይቶ ዲብ ህለው ለትዳፈነው ሰበት ህለው፣ ዕልብ ማይታም ምን እሊ ወለዐል እግል ልወስክ ክምሰል ቀድር ሰብ ሰልጠት ለዱለት ሕቡራም ህለው። እበ ብቆት አብያት ሰከን፣ መካትብ ሕኩመት፣ አግቡይ ክጡጥ ማይ ወከህረበት መደረት ክምሰል ጀሬት ዲቡ ለሐበረው መስኡሊን፣ ዲብ ብንየት ተሕትየት ዝያድ 8 ሚልዮን ዶላር ከሳር ሱድፍት ክምሰል ህሌትመ ሸርሐው። እት ህንድ ዲብ ክል ሖል እበ ትሳድፍ ብቆት ዝላም ወንቀጥቀጢን ምድር፣ ዲብ አዳም ወመምተለካት ወእቅትሳድ መደረት ክብድት ክምሰል ጀሬ ተቃሪር ለአክድ። ሓይሳም ወሓይሳት አክባር እግል አትምም፣ ርእስ አክባር እግል እትገምግልኩም። እት ኢጣልያ ለነብሮ ኤረትርይን መህረጃን ኤረትርያ ሰነት 2025 አንበተው። 15 ጅግረ ሻምፕዮን ዐጀላት ኤረትርያ ሰነት 2025 ዮም ዲብ ሸዋርዕ አስመረ እብ ነያረት ተመ። መዲነት ሰንዐፌ መትነፈዒት ምን ወጠንያይ ከጥ ከህረበት ገብእ። ምን አክባር ካርጅ፣ ቻይና ወአርሜንያ እግል አተረዶት ዕላቃተን ምስል ክምሰል ሸቅየ አከደያ። እት ርሒብ አምዳር ኦሮባ ሐፋነት ድቅብት ዲብ መናበረት ስካን መደረት ተጀሬ። እት ህንድ ዝላም ዘሃይፍ ዲብ አዳም ወመምተለካት መደረት አጅሬት። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ ናይ ዮም ምሴት አክባር ዲላ ተምም። ምሴት ኬር ወበርከት ምስል ለተሌ በራምጃትና።